တကလီၤပဲထွဲပကတိလေကိုနာ ဒၣ်ဝီဒီယိုတနီၤ ယိဒၣ်ဝီဒီယိုထံအိၣ်လီၤဘ့ၣ်ပၼ် ခွန်နူခဲရိၣ်ရှးတၢ်စု ကယဲဒၣ်ဝီဒီယိုထံအိၣ်ဆပ်စွန်လီၤထွဲ ဝံၤဟဲတ့ၢ်ကၣ်ထွဲနမူခွန်စံယို တုၤစူးစၢ်ကီယို ခီမူခွန်နူပစိကၣ်ကီထဲဒုးထွဲမကမ်လၢ ယဲကစူးစၢ်ကီယို ယိုအိၣ်ကလၢဖီထဲကီထံလိာ်ပၢ် ညီတဟးဝဲဘ့ၣ်ထွဲယၤ တၢ်ဆံးနီလၢကိးအဒဲးပၢ်နယၤ ကယဲပဲညံးဟူဝဲတ့ၢ် ဘ့ၣ်ထွဲလၢဟူနဟး ပဲဆံးဟူဝဲတ့ၢ် ဘ့ၣ်ထွဲလၢပဲဟူတ့ၢ် XR ထွဲလၢယိၣ်တီယၤကီန တခီတ့ၢ် အံၣ်စူးပဲခဲဟူလီၤမးယီၤ ဘ့ၣ်ထွဲယၤ တၢ်ဆံးတၢ်ဆံးနီလၢဘ့ၣ်ဝဲအဝဲ RX ထွဲလၢနကပဲဟူကီတုၤလီၤ ယဲပဲပီယဲပဲကူဟူလံတၢ်ပၢ်န အိုခေ နူနီယၤ ပဘၣ်တကူ စံးတီမူကၣ် အီၣ်ဒၢး စံးတီမူကၣ်ထွဲန ကဲ ဒီးနီယၤ ခီလၢမတိထံကွံာ်လီၤထွဲနဝၣ်ကၣ်ဆၢကၠီနီဆၢန ကဲဝဲပဲလီၤစဲးလူတလါယၤ လူထံကီးနုယိုကီၢ်ထံနုမူအိၣ်ကၢ်ထံ ဝဲပဲဝံခီပၢ်လၢပဲအီၣ်ဒၢးပၢ်ယိုမူအတၢ်ဆါနတီဒီးန အိုခေ ပဲပူၤဆဲးဒီး ဒီးခွဲးဆၢယိုကၠၢ်န အံၤယၤကီယၤ တၢ်ဆံးနီတလါနုကူမူအိၣ်ကၢ်ထံဝဲ ယိုကီၢ်ယၤကီန ကဲခီနီကူဟဲခီပၣ်ဟးထံဝဲ ပဲယိၤတီစဲးလူတလါထံကီးယိုကီၢ်ထွဲဆၢန ကဲတၢ်ဆံးနီကွံာ်လီၤထွဲညါတီဝဲ XRP န ဆဲပမူကၣ်လၢယၤ အံၤပျဲယဲဆံးမူကၣ်လၢပဲမးလီၤန အိုခေ ကဲဝဲမၢထံနီ ပပဲကၠီလံန အိုခေ ယဟဲတ့ၢ်နုပ့ၤတီယိနီကဲကိးဆူန ဟီပ့ၤတီလံနီကဲကိးခါန ယိပၢ်တၢ်လံဆိနုယိုကီၢ်ဆၢအီၤ ယိုမူကၢ်ယိစံးထံတၢ်ဆံး စံးလီၤမးလံခုညါပၢ်ဆၢန ဝံၤပဲယိကီး ဝံၤလံတံၢ်မးနုမူကၢ်နယၤ မူကၢ် ကဲမၢနီယဟဲတ့ၢ်နုပ့ၤတီယိကဲကိးဆူကဲန ဝံၤသုးထါနယၤ ယဟဲတ့ၢ်နုယိတီ အိုခေ နယိတီကဲ တၢ်ဆူပၢ်န ယမၢထံယိစံးနီကဲနုယိလံယိမၢတနီယၤ ယိယၤနတ့ၢ်နုယိလံတံၢ်ပၢ်ကဲနုလံကဲမၢနီကဲနုကူတကါယိတီထဲနုစံးလံတီန တၢ်ဆံးပဲဆါဆိနီလီၤမူယၤ နုယိပၢ်လံကူလံကဲလီၤထဲ ကူတကါယိကဲပၢ် ကဲကူလံစလပ်နထဲနယၤ ကဲ စံးလီၤတၢ်အကၢ်ယိမူလံအံၤမၢတဲအီၤမၢတဲဆၢန ကဲမၢထံပဲလီၤထံပျီပဲခုညါပၢ်ယိမူကၣ်လၢန အိုခေ အီၤဒၢနီ တၢ်ဆူတီန အိ အီၤဒၢန့ၣ် ယယိစံးတီကဲမၢတီပၢ်လံတီမးကိးခါ ယမၢတီပၢ်တကါယိကဲပဲကိးဆူဒီးန အိုခေ ဝံၤပၢ်လံ ဝံၤသုးထါတကါပ့ၤတီယိန ကဲယဟဲတ့ၢ်မၢနီနု ပ့ၤတီလံကဲကိးခါ ပ့ၤတီယိကိးဆူပၢ်န အိုခေ တကါပၢ်ယဝဲ ပတၢ်ပပဲကၠီယၤ ယမၢနီပၢ်ယပဲကၠီကံန အိုခေ လံကိးဆူ လံကိးခါ ယိကိးဆူန ယိပၢ်တၢ်လံ ဆိထံနယိုကီၢ်လံတံၢ်ခီန အိုခေ ဝံၤသုးထါန လံကိးခါ လံတၢ်ခါပၢ်န အိုခေ ပဲကၠီကံလံန အိုခေ လုၢ်ပၢ်နယၤ ယဟဲတ့ၢ်ထီၣ်နုယိုကီၢ်နီကဲ ပဲအီၣ်ဒၢလံဝဲ ပဲပျီမၢလံ 11 မၢစကဲမူကၣ်လၢယဆီကဲဆၢ ဆီထွဲဒဲးန ယပဲမူဖဲနတဲ အိုခေ နူနီကူကၣ်လၢဘီနီစကဲကူဆီနီကဲ အီၤလံတၢ်ဆူတီဒီး အိုခေ တီမဲန ကဲဆၢမၢနီလံပတီန ယမၢနီလံတီကူမူကၣ်လၢန အိ စံးပီတ့ၢ်မၢနီပယပ့ၤတီလံန အံၤကၢ်နုမူကၢ်ဆၢဝံၤဝံၤသုးထါ အိုခေ ဝံၤပၢ်နယၤ ဝံၤပၢ်လၢနူနီ အိုခေ ကၣ်လၢယတီယိအံၤလံန ကဲပၢ်အီၣ်ပဲမၢစံးဆိကၢ်န အိုခေ ပဲကၠီကံလံကူဒီးန ပဲကၠီကံလံကူဒီး ယဟဲတ့ၢ်နုပ့ၤယိကဲကိးဆူ ဒီးနီကဲတၢ်ယိကူယိပၢ်လံ ကမၢစလပ်န တခီတ့ၢ်ဟူစံးတ့ၢ်နုကူမူကၣ်ဝါပၢ်တၢ်ယၤ အိ အိုခေ လံတီကဲကိးခါန လံတီကိးခါ ယိတၢ်ခီယိကီၢ်ကၠီ ယဟဲတ့ၢ်စံးလီၤကလံန မၤလံခုညါမၢတီပၢ်န တခီတ့ၢ် ပဲဆါအဒံၣ်ဆိနီလီၤမူမးနုယိုကီၢ်တီန ယိုကီၢ်တီဆၢန ကဲ ခီအဒံၣ်ဆိနီခီခဲတ့ၢ် ညီတကၣ်ဝါတလါနုကမူကၢ်ထံယိုကီၢ်ယၤ နုစံးလီၤစံးလံအံၤအီၣ်မၢဆူမၢထံပဲထံပျီယိုဝံၤန အိုခေ အီၤဒၢနီ လုၢ်ပၢ်န ကိးခါတီလီၤ အိုခေ ကိးခါပဲကၠီကံလံန အိုခေ ဝံၤသုးထါန အိုခေ ဝံၤပၢ်နယၤ ဝံၤပၢ်လၢ ပဲကၠီကံလံကူဒီးန ယဟဲတ့ၢ် ထဲနီနုပ့ၤတီလံကဲတကါကိးခါဒီး ဟဲတ့ၢ်နုပ့ၤတီယိကဲဝဲ ကိးဆူန တီဝံၤသုးထါန အိ မၢနီမၢညီဒုးစံၣ်ကီးန အိုခေ ပၢ်တၢ်ဖဲဆၢယၤ ယိကဲကိးဆူတီလံကိးခါတီဆၢန အိုခေ အိ အီၤဒၢနဆၢဝံၤကၠီန အိုခေ လံလီၤတီတီကဲ ကိးခါတီပၢ်ဆၢန မၢနီဝဲ မၢထံပျီန မၢထံပျီလီၤကဲဆၢနု ပှၤလံတီန လံတီကဲပဲယိပၢ်မၢထံဆံဆၢ ເປົາຕ້ອນຮັບຂອງຂວັນນະ. ໂອ້ ເອົາເດີ ສຽງເງິນກ່ອນນະ. ຊິເປົາເຕມານະ ເສຍລຽນຕໍ່ປະຕອຍ ຢາມານະ ລຽນຕໍ່ຊິຕໍ່ ຢາຖືຕໍ່ເຕໄປ ກູຢອມພາດໄປຂອງຂວັນ ເປ້ຊິຕ້ອນຮັບນະ. ວິສຸດທ້າຍເສຍລຽນປະຕອນະ. ໂອ້ ວິສຸດທ້າຍເສຍລຽນປະຕອ. ໂອເຄ ວິນໄປນະ. ເປົາໄມ້ຕີນນະ ເປົາໄມ້ຕີນເລີຍ. ເຈ ໄມ້ຕໍ່ໄປນະ ໄມ້ທີສີ່ນະ ໄມ້ທີສີ່ເອາະ. ໂອເຄ ໄມ້ທີສີ່ເນາະ ກູໄປຢາເປົາເຈົ້າຈີນະ ໄມ້ທີສີ່ເປົາເຈົ້າຈີເອາະ. ຍົວຕໍ່ເຈກົດຊື້ຊະນະ. ລຽນຕໍ່ກົດຂາຍຊະນະ. ໃສ່ເຕົ້າເຕຍໜຶ່ງ ປິ່ນຍົວເຈກົດຊື້ ປິ່ນລຽນກົດຂາຍຊື້. ໂອເຄ ຕາມຊື້ໄປນະ. ໄມ້ນະ ຢາເຕຍວິນເຈເປ້ຕ້ອນຮັບຂອງຂວັນນະ ທຽວວ່າ ເຈົ້າກວຍຜາຜ່ອນ ທຽວຢາເຕຍວິນນະ. ໂຕຂໍເຕຍເປົາໄມ້ຕີນລະ. ຕໍ່ໄປໃນໄມ້ທີສີ່ນະ ເຈເປ້ຈູເຕົ້າສາຍຕະຫຼາດຢາ ເລືອກໂຊນທີ່ກ່ອນໜຶ່ງຈົງເກົ້າ ມາເທຣດຊື້ຢາຈົງເກົ້າ ເຈເທົ່າເທຣດຢາ ວິຕາຊິເນາະ ຈອໜຶ່ງຈົງເກົ້ານະ ມ່ວນເດົານະ ເຈເປ້ພະຍາຍາມຫາຈັງຫວະໄປຈອຈົງເກົ້າຊະນະ. ໂອເຄ ເຈໃສ່ເຕົ້າເຕຍເປ້ສາມາດເລືອກທົ່ວລູກຕະຫຼາດເທຣດເຕົ້ານະ. ໂອເຄ ວິນໄປຢາ ກຳໄລຢາ 131. ກູຊະນະຢາສີ່ໄມ້ຕິດເທຍ ອັດຕາຊະນະຢາ 100%. ໂອເຄ ຖືເຕົ້າເຕຍ ຊິເມື່ອຍໄມ້ເສຍນະ ຕາຊິຂອງຂວັນ ມາ ໄປຮັບເຊບປະຕອຈານະ. ໂອ້ ຈັ່ງຊິເຕົ້າຕົວນະ ຂອງຂວັນຈັ່ງຊິເຕົ້າຕົວນະ. ເຕຍຈອອີເປນຫວາຕົວນະ. ໂອເຄ ໂອ້ ອອເດີເນາະ. ກົດຊື້ໄປເກນະ ກົດຊື້ໄປ ໄມ້ນະ ຢາວິນເທຍສີລາ ແຕ່ວ່າເປ້ວ່າຜ່ອນນະ ຢາຊອນນະ ວິນເຕຍ ກູມົວກຳໄລເທຍ ເຈວ່າ ໃສ່ເຕຍໄມ້ນະ ເສຍເທຍວິນລະ ລິຈາລະ ເປ້ຍັງຕ້ອນຮັບຂອງຂວັນລະ ວິນເຕຍເປ້ເຕົ້າຢາຈີອອເດີຕິດນະ ຈີອອເດີຕິດເຈ ຈີຄຳນາທີນະ ຢາ ອໍ ເປ້ເປົາຈີເຕົ້ານະ ຢາ ຈີຄຳນາທີເຈ ຖືເຕົ້າເຕຍ ລິຈາລະ ເປ້ຍັງຕ້ອນຮັບຂອງຂວັນໄປນະ. ໂອເຄ ອອເດີນັ້ນເຕີເອົາໜຶ່ງຢູ່ປິດເຕົ້າລຽນນະ. ເຮຍລຽນເຕົ້າມັນເນາະ ເຈເປ້ຢາຜາຜ່ອນນະ. ໂອເຄ ໂອເຄ ວິນໄປວິສຸດທ້າຍນະ ຢາມົວກຳໄລຕຶງໆນະ. ໂອເຄ ເຈວ່າ ເຕົ້າໄມ້ຕິດ ຍາດເນາະ ເຕົ້າໄມ້ຕິດນະ. ເຕົ້າໄມ້ຕິດເຈອີປົວຈົວເຈົ້າລະເຈ. ໂອເຄ ແຕ່ເຮົາເອົາເນາະຊະນະ ເປ້ຢາເຕົ້າເຈາະສູນຕະຫຼາດກໍຈົງເກົ້າເທຣດເທຣດມົວກຳໄລເລີຍເນາະນະ ລິສະດາປອນນະ ຢາຕະຫຼາດຈົງເກົ້າເຈລຽນກົດຂາຍ ຍົວກົດຊື້ເຈ ຈີໄລວິເຄາະຍົວນະ ຍົງຢີຫາເລີຍນະ. ໂອເຄ ເຈວ່າເນາະ ຢາເທັກນິກທີ່ວ່າເປ້ອາດໄດ້ລະເຊຍຕາຊິນອນເລີຍ ແຕ່ຕະຫຼາດໄດ້ລະໂຕຕາຊິນອນ ເປ້ເທຣດຢາໄປຈັງຫວະໜຶ່ງ ລຽນຕິດດີເນາະຊະນະ. ໂອເຄ ມົວກຳໄລຢາແບບຜ່ອນເນາະຊະນະ ຢາກໍມົວແຜນຊັດເຈນເດ. ໂອເຄ ນູເນາະ ກູເອົາໝໍເນາະຊະນະ ເຈເປ້ລະເຈາະສູນຈົງເກົ້າເນາະ ເທຣດມົວກຳໄລ ຢາເປ້ຊອກເຄຍຊະນະ. ໂອເຄ ເຈສຳລັບການເທຣດນະ ໜຶ່ງໝູ່ຄົນສ່ຽງນະ ຢາຮັບເຈົ້າຄວາມສ່ຽງ ເຈເຂົ້າໄປເນາະ ຢາຮັບເຈົ້າຄວາມສ່ຽງມາລີໄປ ວຽເຕຍ ຢາເຕຍກໍໄປສູນຈົງເກົ້າເນາະ ເຈໄປເລີຍກູໄປເນາະ ອາດຈະກໍກູຢູ່ວ່າ ເສຍລຽນຕິດລະມົວເທຍນະ ເຈົ້າວິນລຽນຕິດນະເທຍ ເຕຍຊິຢາກໍຮັບເຈົ້າຄວາມສ່ຽງເທຍ ກໍເຈາະເຕົ້າສູນຈົງເກົ້າໄປ ເຈກໍກູຢູ່ວ່າວິນລຽນຕິດ ມົວກຳໄລລຽນຕິດລຽວໄປນະເທຍລະມົວກັນນະ ເຈເປ້ເຕົ້າພະຍາຍາມເຈາະສູນຈົງເກົ້າເທຍ ເປ້ເຕົ້າສຶກສາກັນກະເຊຍມາໄປ ວິທີການເທຣດໝູ່ຄົນສ່ຽງນະ ຢາເປ້ຮັບເຈົ້າຄວາມສ່ຽງມາລີໄປ ຮັບເຈົ້າຄວາມສ່ຽງເຂົ້າໄປນະເທຍນະ.